Welcome to SK Digital Tuition. ମାଧ୍ୟମିକ ବୀଜଗଣିତର 16ର ସହ ସମୀକରଣର ପାଟୀଗଣିତ ଅନୁପାତ ଥିବା ନମ୍ବର ଆମେ ସଲଭ୍ କରିବା। ସରଳ ସହ ସମୀକରଣର ଗୁଟେ କ୍ୱେଶ୍ଚନ୍ ଅଛେ, ଯେନ୍ଟାକି ତମେ ଦେଖିପାରୁଛ ସ୍କ୍ରିନ୍ରେ। ତ ଇନୁ କାଣା କହିଛେ? A ଓ B ର ଆୟର ଅନୁପାତ 8:7 ଓ ବ୍ୟୟର ଅନୁପାତ 19:16। ଯଦି ଉଭୟ 1250 ଟଙ୍କା ସଞ୍ଚୟ କରନ୍ତି, ତେବେ ସେମାନଙ୍କର ଆୟ ନିର୍ଣ୍ଣୟ କର। ଆୟ ବେଲେ ହଉଛେ ଆମେ ଯେତେ ଟଙ୍କା କମାସୁଁ, ଆଉ ବ୍ୟୟ ବେଲେ ହଉଛେ ଆମେ ଯେତେ ଟଙ୍କା ଖର୍ଚ୍ଚା କରସୁଁ। ତ ସଞ୍ଚୟ ଆମେ ଯେତେ ଟଙ୍କା ଆୟ କରସୁଁ, ବିଯୋଗ ଯେତେ ଟଙ୍କା ବ୍ୟୟ କରସୁଁ, ଯାହା ରହେଲା ସେଟା ହଉଛେ ଆମର୍ ସଞ୍ଚୟ। ତ ଆୟ ମାଇନସ୍ ବ୍ୟୟ ସମାନ ହଉଛେ ଆମର୍ ସଞ୍ଚୟ। ତ ସମାଧାନ କରବାର୍ ଲାଗି ଆମକୁ କାଣା କରବାର୍ ପଡ଼ବା? X ଓ Y ଦୁଇଟା ଅଜ୍ଞାତ ରାଶିକେ ମନେ କର ବୋଲି ନିଆଯିବା। ତ ସେ ମନେ କର ବୋଲି X ଓ Y କେ ନେମା। ତ କାହା କାହାକେ X ନେମା ଆଉ କାହାକେ Y ନେମା? ମନେ କର ଉଭୟଙ୍କର ଆୟର ଆନୁପାତିକ ସ୍ଥିରାଙ୍କକୁ X ଓ ବ୍ୟୟର ଆନୁପାତିକ ସ୍ଥିରାଙ୍କକୁ Y ଦ୍ୱାରା ସୂଚିତ କରାଗଲା। A ର ଆୟ ବ୍ୟୟ ସଞ୍ଚୟରୁ ସମୀକରଣ 1 ଅର୍ B ର ଆୟ ବ୍ୟୟ ସଞ୍ଚୟରୁ ସମୀକରଣ 2। ତ A ର ଆୟ କେତେ ହେବା? 8X। A ର ବ୍ୟୟ କେତେ ହେବା? 19Y। ତାର୍ ସଞ୍ଚୟ କେତେ? 1250। ହେନ୍ତା B ର ଆୟ କେତେ? 7X। ଅର୍ B ର ବ୍ୟୟ କେତେ? 16Y। ତାର୍ ସଞ୍ଚୟ କେତେ? 1250। ତ ସମୀକରଣ 1 କାଣା ହେଲା ପ୍ରଶ୍ନ ଅନୁଯାୟୀ? 8X minus 19Y is equal to 1250, ସମୀକରଣ 1। ସମୀକରଣ 2 କାଣା? 7X minus 16Y is equal to 1। ସମୀକରଣ 1 କେ ସମୀକରଣ 2 କେ ଅପସାରଣ ପ୍ରଣାଳୀରେ ସମାଧାନ କର୍ମା। ପହଲା ସମୀକରଣରେ ଆମେ 7 ଗୁଣନ କର୍ମା ଯେ ହେବା 56X minus 133Y ସମାନ 8750 ଟଙ୍କା। ଏଟା ସମୀକରଣ 3 ଏ। 2 ନମ୍ବର ସମୀକରଣ ଥି 2 ଗୁଣନ କର୍ମା ଯେ ହେବା 56X minus 128Y ସମାନ 10,000। ସମୀକରଣ 4। ଦୁଇ ସମୀକରଣକେ ବିଯୋଗ କଲେ ହେବା 56X, 56X କଟିଯିବା, 133Y ନୁ ପ୍ଲସ୍ 128Y ଗଲେ ମାଇନସ୍ 5Y, ଅର୍ 8750 ନୁ ମାଇନସ୍ 10,000 ଗଲେ ହଉଛେ ମାଇନସ୍ 1250। Minus 5Y equal to minus 1250। ଦୁଇ ଆଡ଼ର ମାଇନସ୍ ମାଇନସ୍ କଟିଗଲା। ତ 5ଟା Y ସମାନ ଯଦି 1250 ହେ, Y ସମାନ ହେବା 1250 ହରଣ 5, Y equal to ଯେନ୍ 250 ହେଲା, ସେଟା Y ଜାଗାରେ 250 କେ ଲିଖମା ଆମେ। ଗୁଣନ 250 ସମାନ ହଉଛେ 4750। 4750 1250 ଆଡ଼କେ ଯିବା, ଯୋଗ ହେବା, ଯୋଗ ହେଇକରି ହେବା 6000। ତ 8ଟା X ସମାନ ଯଦି 6000 ହେ, X is equal to ହେବା 6000 ହରଣ 8 ସମାନ 750। ତ A ର ଆୟ ହଉଛେ 8X, ମାନେ X ହଉଛେ 750, 8 ଗୁଣନ 750 ସମାନ ହଉଛେ 6000 ଟଙ୍କା। B ର ଆୟ ହଉଛେ 7X, X ଟା ହଉଛେ 750, 7 ଗୁଣନ 750 ସମାନ ହଉଛେ 5250 ଟଙ୍କା। ଇ ହିସାବେ ଆମେ ନମ୍ବରକେ ସଲଭ୍ କରିବା।